እት ረይምኩም ደገበኩም ዲብ ታቦት በርናምጅ ቴራብ ለትትረከቡ ሓይሳም ወሓይሳት ዒፈትና ሰላመትነ ቃዝረት ትብጽሓኩም ዲብ ንፈቴ። ዮማ ክምሰለ ልሙድ ዲብ በርናምጅኩም በርናምጅ ቴራብ ጋሻይ ንጸበጥና ማጻምኩም ኣለና። ናይ ዮም ጋሻይና ሻብ ዳንኤል ኣብርሃ መስኡል መሻርዕ ዲብ ማሕበር ወጠን ሸባብ ወደረሰ ኤረትርያ አቅሊም ጋሽ በርከ ግልግባቱ ሄራር መሻርዕ ሀደፉ ዲብ ሸባብ መስል ዋብዕ ደርስ እንዳደረስና እግል ንህደግቱ። ዲብ በርናምጅ እሊ መሻረከትኩም ዲብ ንሐምድ እግል ትሻርኮ ዶል ተሐዙ እባ ወክዱ ላናይበኩም ተለፎናት እቡ ምስልና እግል ትሕበሮ አው እግል ታማሕብሮ ክምሰልቱ እግል ሐብረኩም ፈቴ። እዘ ዲብ በጋሸን እግል ንትዓዴ። ሻብ ዳንኤል አሰናይ ደሓን መጸካት ዲብ እሊ በርናምጅ ዮም ምስል ኩሉ ለሀለ እግልከ አሽቃል አውለውየት ለበርናምጅና ሰበት ሀብካሁ። ከአሰልፍ ምስል ዒፈት ተለፍዝዮን ኤረትርያ እግል ንትአመር ሻብ ዳንኤል ምንቱ፣ ተያት ወለደ ወዐበ፣ ከልፍየትን ምን እንሬ። ሽኩረን፣ አሰናይ ደሓን ጸናሕኩም። ስሜቼ ዳንኤል አብርሃ እበሃል፣ ምን ዲብ መዲነት አቁርደት ዲብ 1981 ዲብ ከብድ መዲነት አቁርደት ወለድኮ። ወከም ኩሎም መሳኒቼ ዲብ አቁርደት ለዐቤኮ፣ ደራሴቼ ዲብ አቁርደት አስተብዴኮ አነ። ወድራሴቼ ምን አወላይ ፈስል 11 ፈስል ዲብ መዲነት አቁርደት ስግ 2000 ደረስኮ አነ። ዲብ 2001 መዲነት ከም ኩሉ ሻብ ናይ ደውለት ክድመቼ እግል አትምም ስክ ሳዋ 2001 ዲቡ ሳዋ ትከሬነ። ከም ኩሉ ሻብ እንደ ደረብና ከ2002 ዲብ መክተብ እትሓደ ሸቢበት አቅሊም ጋሽ በርከ ዲብ ትወዛዕኮ። ተማም። እዚ መስኡል መሻርዕ ዲብ አቅሊም ጋሽ በርከ ህሌከ፣ መሻርዕ እምብል ዲብ ህሌና፣ ለመሕበር ሚ ዶል አንበተዩ ወለ ሀደፍ ለናዩ እግል ማትሐዘ? ከማ ለቤልካሁ ቱ ለመሻርዕ ሀደፉ ብዙሕ ቱ። ሙምኪን ቀደሙ ላኪን እትሓድ ሸቀ ዐላ ዲብ መሻርዕ እግላ ሸባብ መህምንየት አህምየት ለለህይብ ድራሰት ለህይብ ዐላ አይ ሓጀት ዲብ ሲያሰት ልግበእ ዲብ ድራሰት ዲብ ሳሐት ወዲብ ዕልም ወምህነት ዲቡ ለህይብ ዐልና አና። 2015 ላኪን እትነዘም አቡ ምስል ሽርከትና እንደጋና ዲብ ሸባብ ለትከወነ ናይ ምህነት መድረሰት ግን ነሀብ ደረጀት ሕኩመት መስኡልየት እግል እትሓድ ሸቢበት እንደ ተህየበ እቡ መዝህር እባ ናይ ለተህየበዩ መስኡልየት ዲብ 2015 ዲብ አርበዕ አቃሊም አስተብዳ ለመሻሪዕ ወዲብ አቅሊምና 2015 ዲብ ሰለስ ሙዲርያት፣ ሙዲርያት ለጎ ዐንሰባ፣ አቁርዳት ወባሮንቱ እግላ ሸባብ ለባ ምህንየቶም እቶም ለልሐዱ እቡ መድረሰት አስተብዴና ማለት ነው። ተማም። እዚ ለመሻርዕ እምበል ዲብ ህሌና ምህነት እንተሀብካ ለሻብ እግል ልሽቄ ለአማማቱ ወምስል ብዙሕ ለጸብጣቱ ሰላዲመ ለልትሀይበቱ ቱ። ከዚ ለሀደፍ ለናዩ ለሸባብ ምና ለሀለ አብካት ናይላ ወጠን መትነፍዐት እግል ልግብኦ ወለ ማሕበር ክፈል ናዩ ሰበት ገብአቱ እግል ኒበል እንቀድር። አይወ፣ ላዝም። ሳሕ። ሚት ወደ ለሸባብ አይ ሸባብ ዲብ ለደውለት ለተድዩ ለከድም አለ ወሸባብ አድና ሸቅሎ ደርሶ አለው። ላኪን ከማ ነበ እብላ ሌኮ ዲብ 2015 ለበርናምጅ እሊ ብደረጀት ሕኩመት ከም መጽአ ምስል ሽርከት ግላ ሻብ ምን ለትሐዝዩ እሊ ሐቆ ድራሰቱ። ካሰተን ክድመቶም ለአትመመው፣ ለተጣየሰው ልግባእ ድራሰቶም ለኢፈድረው ወምነ መድረሰት ሊቀበው መርሐለት ማዕና እንደ ቀበው ተቤቶም ጉዝያም ለህለው እግላ እቅትሳድ ዝያደት እግል አርፋው ምህነት እንደ ሀብካ እንደ አድረስካ ወግሩሽ ሰለፍየት ልግባእ ወግሩሽ መሳዕዳ እንደ ሀብካ ለድራሰት እንደ ጠወርካ ምን ክልኤ ሸህር እንደ ሰዳ ስክ ሸህር ለገይስ ምህነት ነሂብ ወተአክሩ ለበርናምጅ እሊ ለሸባብ እባ ለሀዲ ለህላ በርናምጅ ሰለፍየት ነሂብ ማዕና። ተማም። እዚ ለገበይ ለናዩ ከፎታ ምን መክተብ መርከዝ እንተ ትበገሰ ባገይስ ከዲብ አቅሊም ምወዱ? ዲብ መክተብ መርከዚ ሽኡን ፈሪዕ ሀለተ መክተብ መርከዚ አወ ምና ለዐበ መሻሪዕ ቱ። ወተ ሽኡን ናይ መሻሪዕ ከማ ልብለከ ሌኮ ተከብዱ አርባዕ ፍሕስ ቡ እቱ ለቦደ አፍራዕ ቡ። አና እብ ለአፍራዕ ቦደ ነደርስ ለሌና ለምህነት እግሎ ለታብዕ ፈርዕ ተውነቱ ፈርዕ ወእግል ሳሐት ለታብዕ ላ ፈርዕ ለድራሰት ብዕድ ለህይበለ ወፈርዕ ሰለፍየት እግሉ ለከውን አለ ማና። ለልብነ ታገሌና ግላ ሸባብ ለከድም ድራሰት ነሀብከ መሳዓዳት ትደግሎ ወአኺረን ሰለፍየት ቦ እግል ተሐርተ ለበርናምጅና ለሀላ። ተማም። መን ልትነፋዕ ቦቱ ለበሃል ከማ እብላ አልካታ ቀዳመይት አና ኩሉ ሻብ ዕምሩ ምን 16 እንደ ገባ ስግ 40 ለሀላ ዕምር ዲብ ድስቱር ናይ ደውለት ድስቱር ናይ እትሓድ ለሀላ ሻብ እብሉ። ወሊ ሻብ እሊ ዲብ ኩሉ ዐስከሪ ልግባእ፣ ሐረስታይ ልግባእ፣ ጣልብ ልግባእ ወዓምል ኩሉ እግሉ ልትሓድ መክተብ እትሓድ እግል ፋትሕቱ። እግል ፋትሕቱ። ወብሊ ጠሪቀት እሊ ለበርናምጅ ክድመቱ ለአትመማ ዘውሎ ለተሐደደ አክተማ ጠሪቀት ሳሐቱ ለምነ ክድመት ለፋግራ ምን እተ እቅትሳድ ናይ ቤተ ምነ ዋልድ አንሳት እቅትሳድ ለተሐደያ ዲብ እቅትሳድ ናይ ቤት ተእሲር አወል፣ እግል እተ ቤት ለህሌት ካሰተን እስረትና ከም ገብእ ዲብ ደውለት ኩሉ እቅትሳድ ሰዋቱ እግሉ ለከድም አደ ኩሉ ልሸባብ እሊ ወምን ዲብ አይ ናይ ምስግና ለህለው ሸባብ ዲብ እሊ በርናምጅ እሊ እግል ሻርኮ ወልመጃል እሊ እግሎም ፍቱሕ ቱ። ተማም። ዝያደት። ተማም። እዚ ትብለኒ ጸንሐካ ለሸባብ ዕምር ምን 10 እስከ 40 ለህሌት ኩሎም እግል ሰለፎ ቀድሮ ወለሻባት ማ ለአንሳት ማ ክመ ክምሰልያ። ላኪን ንቃጥ ሀላ። እሱ ንቃጥ ቱ እግል አትመም ቡ። ዎሮት እግል አና ዘ እግል ሰለፍ ሐዜኮ ምንጌ ምን ንቃጥ ሀላ እቡ እግል ኢጊስ ለብየ ለሰልፈት እግል እርከብ ወለ ናይ መሻርዕ ዲገ ትበገስ። ሳሕ፣ አዜ ከማ ቤልኮካ ዕምሩ ምን 14፣ ካሰተን አይ ጣልብ ሳድሳይ ፈስል እስክ ጃምዓት ለሀላ፣ ዕምሩ እስክ 40 ለሀላ፣ ዲብ እሊ ሻብ እሊ አዋልድ አንሳት ልግባእ ወለተዓት፣ እግል ክልኢቱ ለከውን ማሕበር ቱ እሊ። ሰኒ። ከማ ለቤልካሁ። አደ መላት ሐዲል በህላላ እለ ቀዋኒን እሊ ድሩሳት ብና። ኮይስ። ምን አያ ለአስተብደ ምና ደዋይሕ እዳራት ናያ ሙዲርያት። ሰኒ። መንቱ እታ እዳረት መዲርየት ክድመቱ እንዳ አትመማ፣ እሊ መሻክል ናይ ምስክንና ለሀለ እግሉ፣ ለኡስረት ለጠውር ለከድም ለሀላ፣ ወዝያደ እግል ወክድመቱ እንዳ አትመማ እተ ዐዱ እግል እንዳ አቅበላ፣ ናይ ሽቁል በክት ኢረክባ፣ ለምህነት እለ እንዳ አድረስከ እባ ለእቱ ለሐዲ ለሀላ፣ እግል እድረስ፣ እለ ሐምስ ስስ ነቁጣት ለቡ፣ እታ ሙዲርያት፣ ምን መክተብ መርከዚ ዲብና መጽእ ተቅሊም፣ ወሕና እታ ሙዲርያት ምንከረ፣ ወቲ ሙዲርያት ልጀን ሀለ። ለልጅነት አደ ሓክም ናይ እቅሊም ናይ ሙዲርያት፣ አመሓዳሪ፣ እትሓድ አልመራ ወዛረት አራዓያት ወእትሓድ መክተብ እትሓድ ሸቢብ ወጀብሀት አፍራድ አገባው ሕኩመት አፍራድ ሕኩመት ኩሎም። ለጅነት እንደ ከወነው መንቱ እግል ደራሰት እለ ምህነት አወልየት ለአተ። አይዋ። ወመንቱ አወሉ ለዳርስ ነው ያለው፣ እቶም ለሀበውና አቡ ጀዋባቶም ለማጻና ወሕና ክድመት አወልየት ነሂቦም አነ። ግሩም። እዚ ሙምክን ደራሳይ ገባ ምን ገብእ። ክመ ለቤልከኒ ለዕምር ደራሳይ መግል ለቀድር። አነ ብለ ደራሰቸ ዲብ እሊ ዲብ ወዴ እግል እሽቃሕ ዘልየ ኮ ዶል እብል፣ ምን ልትረአ እግል አውለውያት? ደራሳይ ገብአ ምን ገብእ፣ አደብ ክልኤ ጠሪቀት ሕነ ጸበጥናሁ። ዲብ እሊ በርናምጅ እለ አደ ናይ ምህነት አደ ነሂቡ ለሌነ ምን 2015 ነአስተብዲ ለሌነ ስገደን ዋስል ለህሌነ መሳዓዳት ቦም። ሰኒ። እበ ምስል ሰብ ሸርከትና እንደገና ነደርስ ለህሌነ። እግላ ዳርስ ላኪን ሕና ቀድረት እባ ናይ እትሓድ መክተብና ምህነት ንሂብተ መክተብና። ዲብል መናዘመት እሊ ምንዙም ኢኮኒ። እለ ከማ ለቤልኮካ ሐምስ ስስ ነቁጠት ለቡ ቀዋኒን ሀለ እግሉ። ጣልብ ገብአ ምን ገብእ ምና መድረሰት እግል ኢቂብ አልቡኒ። ወካሰተን አወልየት ጠለበ መድረሰት ተ። እሊ እንደ አትመመ ለድራሰቱ ሐረ ለምህነቱ ባይ ጠሪቀት ወዛረት ተዕሊም ጸብጡ ለብዕዳት እለ። እሊ ላኪን ምነ መድረሰት ለቀባ ደረጀት ከማ ለቤልኮካ ክድመቱ ለአትመማ፣ መስክንና ለቦም፣ ብዕዳም እለ ላኪን ዓይለት፣ ዓይለት ረፍዐት፣ ዓይለት ረፍዖ ለህለው፣ አይዋ። እተ ዐዲ ግሱያም ለህለው ወመቅደረት ናይ ሽቁል እንደ ህለ እግሎም ላኪን ፍርሰት ሊረክበው። መጥወር ናይ ሙጅተማዕ። ሙጅተማዕ ጋባም ለህለው እግሎም በደል ሙጅተማዕ ረፍዖም እንደ አድረስከ አወልየት እግሎም ርሖም እግል ልቅደሮ ወእስረቶም እግል ልከውኖ ቶተ ለበርናምጅ ለሻረከ ሰበት እሊ ናይ ለመድረሰቱ እንደ ትረአ እግል ተህብ ቀድር ምስል አውለውያቱ። አውለውያቱ፣ አይ። ግሩም። እዚ ዲብለ እሊ ሐቆ ቤልና፣ እለን ንቃጥ እለን ሐቆ አትመማ፣ ዲብክም መጽእ። ሐቆትክም መጽአ ምትወዱ እግሉ እንቱም። ያኒ እዚ ሙምክን ለዎሮት እብ ጀዋቡ ሐቆ መጽአኩም ንቃጥ ብዕዳት፣ ለካልአይት መርሐለት ዲብ አቅሊም ሐቆሃ እሊ ወደ መስለኒ። ሳሕ። ክፉት። ሀዳ ከማ ለቤልኮካ እተ ሙዲርያት ልጀን አላ፣ ምነ ልጀን ጀዋባቱ እንደ ሐቆ መጽአ፣ ንትከበቱ ወነትገስዩ፣ ወሕና ለምስሜቱ ናዩ ታሪኩን ደለ ላዝም። ወብለ ጠሪቀት እለ ለመጽኤና፣ ሕነ፣ ዐደት ቡለ ምህነት ዲብ ለደርስ፣ ምህነት እባ ለሐረዩ ቱ፣ ወተሐተ ምህነት ዐደት ቡ። ሰኒ። ለዐደት ማላ ምን ገብእ ዲብ ካልእ መርሐለት ናጀ። ላኪን ቀደሙ ኩሉ እንደ ርኤነ ምስሉ ምን ለሐደ፣ ከማ ምራዱ ቱ ለለትሐድዩ ለህላ ምህነት ግን ነድርሱ ጋነ ምን ገብእ፣ ምስሉ ለአተ መክተብ ወደ፣ ወአኺረን ለአውራግ እሉ እንደገና ጀማዕና መክተብ መርከዚ እግሉ ነሓልፍ። መክተብ መርከዚ ኩሉ ለአውራግ ምንና አቃሊም ለመጽአ እንዳ ከወና፣ ምስላ ለሀላ በርናምጅ እንዳ ከወና፣ እል በርናምጅ እሊ ዲብ ለሰነት እሊ ዲብ ሻህር እሊ እግል አስተብደ፣ ወፍላን ፍላን ፍላን እባል እንቱም ለሳልኩም። ሕና ጀዋባት ንዋስግን። አይ። ምነ ሙዲርያት ለጅናት አወልየት ለሀበዎ፣ መምክን ሐተ እዳረት ደዋይሕ 10 ነፈር ሀበተነ ምን ገብእ ዲብ ሐቲ ሙዲርየት፣ ምነ ደዋይሕ እተ ሐምስ ሐዴነ ምን ገብእ፣ መንቱ ለአወላይ ሐምስ ለተአቱ ለህለው፣ ሕና እንደ ሐሬነ ምስላ ለጅነት መክተብ መርከዝ ንለው፣ ሐረ ላውታ አወልየት ደረጀ ለሐምስ ነደርስ፣ ለተርፈው ለሐምስ እታ ካልአይ መርሐለት ተማም። ነብጽሐ። እዚ ዲበ መሻሬዕ ምንኩሬነ ምን ገብእ፣ መሻሬዕ ክልኦት እግል ንክፈሉ እንቀድር። መሻሬዕ ናይ ምህነት፣ ሐቆ ምህነት ካስበ ለሻብ ሄኒ፣ ሰደይት ናይ ማል ከርሖ እግል ልቅደር መአሰሰት እግል ሊዴ። ከእባ መሻሬዕ ናይ ለምህነት ግን ንምጻእ ማሕበር ለመሻሬዕ ናይ ምህናት ዲብ ኩሉ አቃሊም ወፍንቱይ ዲብ አቅሊምክም ሚ ሀላ ናይ ምህናት ለተዩቡ? እዛ ዲ ከማ ለሓልፈ ለቤልኮ ዲብ 2015 በርናምጅ እሊ ፓይሎት ፕሮጀክት እንዴ ቤልና አስተብዴናሁ ዐልና። ምን 2016 እንዴ አስተብዴና እስከ 2018 ገላ እታ አቅሊምና ደርኤናሁ ምን ገብእ፣ እብ ዐደዱ ርኤናሁ ምን ገብእ፣ 876 ሻብ ወሻባት እግለ ድሩሳም ህሌና። እተ አቅሊም ጋሽ ባርካ ርኤናሁ ምን ገብእ ዲብ ሰማን ሙዲርያት እሊ በርናምጅ ተላ እግልና ማዕና። አደ አወል ምህነት ብድራሰት ቦ ምን ሸህሬን እስክ ስስ ሸህር ለነስእ ተ ለበርናምጅ በል ሐደው። ገለ ምኑ እተ አቅሊምና ደለ ትጋየስ ናይ ጽርበት ሐጺን ወዕንጸይ ተላ። ጸሪብ ሐጺን ወዕንጸይ። ዕጨይ። ኤዲቲንግ ግራፊክስ ሀላ ግና፣ ናይ አዋልድ አንሳት ናይ ነቃሼ ጨጋር ሀላ ግና፣ ወፍዕሎ ሀላ ግና፣ ካሜራ ሹቲን፣ ኤዲቲንግ ሹቲን ሀላ። አገላ 10 ራእሰ ለገብእ በርናምጅ ብና። ደለ ሻብ እተ ሙዲርያቱ ለለሐድዩ፣ እባቱ ለለሐድዩ ለሀላ ምህነት ምኑ ለሐረ። ተማም። እዚ ዲብላ በሐስ ወዱ ዲበ ምዴርያት፣ አየ ምዴርያት እሱ ምስሉ ገይስ ቀድር፣ ምን ምህነት ምን ህይቦም ትብሎ? አደ ሕና ኢኮነ ከውን ወላ ለሸባብ ሐረው ምን ገብእ፣ ዲብ አይ ምዴርያት ለበርናምጅ ለጅነት ህሌት። ኩሉ ምና ለጅነት ለአስተብደ። እሊ ምህነት እሊ ዲብ እሊ ምዴርያትና እግል ጊስ ገበን ፈጅር ሽቁል ረክብ ወላ ይረክብኒ። ምን መቅደረት ቦ። ሐቆ ዳርሳ ለሻብ ላዝም ዲብ ሽቁል እግል ልትፈረር ቦ ሕና መስኡልየትና ነሐድያና ህሌና። እሊ ሰበት ገብአ ለለጅነት ምዴርያተ ብሕሳት ወደ። ዲብ እሊ ምዴርየትና እሊ ድራሳት ለትሐዜነ እበ ለቤለው ለለጅነት፣ ምስላ ሸባቦም እንደ ከውኖ እንደ ጀምዐው፣ ምስል ዋልድያኖም እንደ ጀምዐው፣ እለ ድራሰት እላ ለትሐዜነ ብል፣ ወሕና ለግላ ድራሰት ለለትሐዘ ዐፍሽ ልግበእ፣ አሳዲስ ልግበእ፣ ኩሉ ለግላ ምህነት ለለትሐዘ ለህላ፣ እባ ናያ መቅደረት ናያ መክተብ እጀህዝ ብሎ ማዕና። ተማም። እዚ ምነ ናይ አቅሊም ጋሽ ባርካ ለዐጅበተኒ ሐቴ ናይ ፍዕሎ ለኑ ለአጥራፍ ለናይ ከለ ዲብል ሀለ ዝሕሮታት ናይ ጠቢዐት ትትነፍዖ እቡ ቦታ መልክ ዲብ አይ አካን ሀብኩሙ፣ ወእብ ከፎ ሐሬኩሙ፣ ወሚ ወዱ ዲበ ናይለ ፍዕሎ፣ ሚ ተቅይር ለመጽኦ ለሸባብ? ሳሕ፣ ማምከን ፍዕሎ ቤነ ምን ገብእ ዲብ ሸዐብነ ርኤከ ምን በዲር ለሸቃል ዐላት። ላኪን እብ ዐዳት ጠሪቀት እብ ሳይንስ ኢኮን ለደርሰ ለህለ። እብ ዕሉም ኢኮን። እብ ፍዕሎ፣ አደ ላኪን እብ ጠሪቀት እብ ሳይንስ ዓለምየን ምን መስል ናይና ለፍዕሎ እት ዐድና ለሀላ። ጋሽ ከመ ትምሩ፣ መሓዱ፣ ወቱ፣ አረከቡ ዲቡ ብዙሕ ሀላ ግና ማሻአላህ። ከመ ትምሩ፣ አድብ፣ አይ፣ ወለተንሰይት ዲብ ጋሽ ባርከ ለህሌት፣ ለመቅደረት ናይ ፍዕሎ በ። ላኪን እበ ለትጠወረት መርሐለት ግና ድርሶም ሰበት ነሐደ፣ ሕነ ሕርያን ወዴና። እባቶም እተ ሙዲርያቶም ለሐድው ወመንተ ለአወልየት ለለትሐደ ቤና። ከመ ለቤልኮከ ዲብ 2018 ዲብ ክለ ሙዲርያት፣ ሙዲርያት መጎሎ ወሙዲርያት ተሰነይ፣ ወኻሰተን ዲብ ተሰነይ ዲብ ዐድ ዑመር፣ ደዋይሕ ዐድ ዑመር ምነ መዲነት ከብደ መዲነት፣ ለመክተብ ኻሰተን ዲብ ጅወ መዲነት ከብደ መዲነት ኢኮን ሸቀ። ዲብ መዲነት ደዋይሕ መዳይን ፈገርና ሸቀ ማና ሀደ። ሐተ ምነ ዐድ ዑመር ተለዓለ ለበርናምጅ ናይ ምህነት ናይ ፍዕሎ ሰለስ ሻረ ለሰአዩ ኩሉ በራ ናይ ከዓለ፣ ናይ ዕኑቅ አለ፣ ናይ ካልእ ብዕድ አለ፣ ካይላ እውን አለ፣ ሻብ አለ። አና እሊ ድራሰት ነስአ። አደ ኩለን ለአዋልድ አንሳት ከማ ለቤልኮካ ዕምረን ምን 18 ወኬን ለሀዳያ ለዘወያ፣ ላኪን ምና ክድመት ከማ ለቤልኮካ ቱ ሕረ ሰበት ገብአያ ለበርናምጅ ነህይበና። ዲብ እለ አደ ሕርያን ናዮም ቱ። ሜት አደ በምክን ሻምበቆ ቤልከ ምን ገብእ፣ እሊ ምህነት እሊ ብዙሕ ኢልተመር እንሻአላህ። እሊ ምስላ ሕሊላት ለህላ፣ ካሰተን ምስላ ሆምያት ለህላ ቱ ለድራሰት ለነስኦ። ከዓለ ምተደርሱናት በዲር ነአምሮመ ለልብሉ ይሰአን። ላኪን ሙ ፍንቲት ለመደርሰት ምናያት መጽለ ከዓለ ተደርሰን ወሙ ሸክል ወዱቱ። ሙ ፍንቲት ልትረእዩ? ተማም። እሊ ሱኣል እሊ መጽአና ዐለ ተአወሉ። መምክን እተ ለበርናምጅ እሊ ናይ ከዓለ ምህነት ግን ነፍትሖ ቤልና። ብዙሕ አዳም ልሰሓቅ ዲቡ ወላ ሚት እሊ በርናምጅ እሊ መምክን ኖሰ አዳም ለለቀድር ድራሰት ለትሓድዩ ወእግልሚ ሰለስ ሻር ለትሓድዩ ልብላካ። ላኪን ዓለምየን ርኤናሁ ምን ገብእ አደ እሊ ድራሰት እብ ሳይንስ ለትቀየረ እቡ ማሰ። መምክን አደ ለመደርሲን ዲብ አስመረ ውዛረ፣ መረት፣ እትሓድ አልመራ ለደርሰያ፣ ለትኸረጀያ መሻሃደት ለበን፣ ክብረት ለበን ዲብ ኩሉ ምህነት እምበርላ ናይ ፍዕሎ ከማ ቅድም ለቤልክዋ ናይ ምስሜቶ በላ ናይ አሻም ልግባእ፣ ርስም ህላ፣ ብዕድ ሀላ ብዙሕ። ለቲ ምዲርያት ሐቆ ገያስና እለ በርናምጅ እለ ነሐደ ሌና ከም ቤለ፣ ሕነ ነምሩ ቤለ፣ ላኪን ሐቆ ድራሰት ላኪን ሰለስ ሻር ሐቆ ደርሰያ፣ ካሰተን ምና ዲብ እዕላም ናጽአ ዐላ፣ ዲብ እዛዓት አክባርና፣ አያት አክባር ናጽአ ዐላ። እተ ረአሰን ለዐለያ ወባ ድራሰት ለረከበ ልትቀየረ። መረ ፋይሕ ቱ ለሳይንስ ቱ ለበዕል ዓዳት ወለ ተغይራት ቦ። ሀደ እግል ብዕድ አዳም ዝያደ ድራሰት ገብአት ወሀደ፣ ዲብ 2019 ዲብ ሐምስ ምዲርያት ለሐዱ ህለው። ዲብ ሐምስ ምዲርያት እምበር ተሰነይ፣ መጎሎ፣ አቁርዳት፣ ለሸምበቆ ለቤልኮ ለጎ ዓንሰባ ወአላይ ጋሽ ወሀይኮታ ዲብ እለ ምዲርያት እሊ በርናምጅ ብና ዲብ 2019 ወፎርቶ ሳዋ ማዕና። ተማም። እተ ዲበ ከዕለ ሌጠ ሰኤና ለከዕለ ሰበት ለሙጅተማዕና እግል ዝያድ ለአምረ መንፈዐት ናዩ። ንዛም ሲያሐትመ እግል ልሽረሕ ሰበት ቀድር፣ ሙምክን ለዲዛይን ለናዩ ምስሉ ልትቀስር። ዲብ ብዕድ ሰኣል ምን ነትዐዴ፣ ብዕድ መሻሬዕ ሙምክን ምህናት ለብዕድ ዲብለ ልትሀየብ ሞሚ ለሻብ ዘመት አለብ። ርኤነ ምን ገብእ ምህነት ቤልካም ገለ ሻብ ዝያድ ማጽአካ ወምህነት እንደ ደረሰ ህዬ ብዕድ ለምህናት ለልትሀየብ እምበል ለከዕለ ዲብ አቅሊም ናይኩም መስል። ዳ ከማ ለቤልኮ ከትፈናታቱ ለምህነት እባ ለሻብ ለዐዱ ወብዝሕ ለሀረ ለአዋልድ አንሳት ርኤካ ምን ገብእ ዲብ ናይ ነዋጅ ናይ ጀገር ዲቡ ትላትነ። እተ ኖስ ለአዋልድ አንሳት ለእሙር ላኪን ደረጀ ሲያሰት ረባት ኩሉ ለጠዋራቱ በዚ አዋልድና ማትና ለአሙዋሩ ናይ ነዋጅ አላግልና። ላኪን እለ ለጠዋራቱ አደ ሐረያው ምን ገብእ ኩሉ ዲቡ ላትያ። ብዕድ ገለ ገለ ምና አዋልድ አንሳት ዲብ ናይ ተጅሪበት ናይ ጽርበት ሐጺን ዕንጸይ ላትያ። ወገለ ምኖም እተ ናያ ካሜረት ቪድዮ ካሜራ ወኤዲቲንግ ግራፊክስ አላግና ናይ ኮምፒውተር በርናምጅ እላ ብና። ብዕድ ግላ አዋልድ ግላ ኔት ለገብእ መምክን ዲብ ሙዲርየት ለጎ ዓንሰባ ደ ምስለ እዳራት እንደ አተፈግና እተ ሙዲርያት በርናምጅ ናይ ወዛዐት ናይ ማይ በርናምጅ አላግሎ። እለ ምህነት እላ ክጡጥ ናይ ማይ ዲብ እተ መዲነት ዲብ ካሰተን ዲብ መቃርካ ወዐድናምን። እግል እለ በርናምጅ ኦሮ መስኡል ቱ ለዐላ ዲቡ ለሸቀ ምስላ ሓክም ናይ ሙዲርየት እንዳ ተፋሃምና 25 ሻብ ወሻባት ዳንሳት ደርሶ ለዳርሳያ 4 ሸህር ለናሳብ እሎም 25 ዲቡ ተም ወደዋይሕ እዳረት ናያ መዲነት ሙዲርየት ዲቡ ሸቀሎ። አና ደኽ ሐቆ ድራሰት ዶር እተ ሸቅሎ አትያም ኣለዉ። እለ እባ ለሐደወቱ። ከምሰሉ ትመስል ዲብ 2015 ዲብ መዲነት አቁርደት በርዱ ድርሳም ዐና ብጉሳም ኣለዉ። ለናይ ነጃረት ናይ ዕጨይ ናይ ሐጺን ሕዳደት ለህሌት ዲብ ሽቁል ለልትፈረሮ ብጉሳም ኣለዉ። ላኪን እቶም እባ ለሐረውቱ አሰጋደ ዲብ እቅሊምና ስዕ ዓይነት ናይ ምህነት እታ ዲብ ኩሉ መካይን መጃላት ሀላግና እባቶም ለሐደው ሙዲርያት እታ ሙዲርያቶም ምን ሽቁል ልትረከብ ዲብ ፋይደት ልትረከብ ፈጅር ሐቆ ድራሰት ዲብ ሽቁል ልትፈረሮ ሰበት ለትሐተን ሌና። እዚ ሙምክን ዲበ ናይ ለአንሳት ርኤነ ምን ገብእ አንሳት ኢለ ምስል ቴክኖሎጂ ለሀላይ ናይ ምክያጅ አካን ምክያጅ ወናይ ጭገር አድጋራም ወሌተ ዝያድ ልትፈረራ። እለን ዲብ እሱ አካን እተ መዳይንቱ ለወዲ ለሀለያቱ እግሎን ህይቡ ማ ሽብህ መዳይን መ ለሀለያ ነስአሁ። አደ እግል ኩሉ ህቱ መምክን ዲብ መዳይን ቤነ ምን ገብእ ዲብ አቅሊምና ለን ዐባይ መዳይን ሀላ እግልና ክመ ትምሩ በዳት ምና መዳይን ሽውየ ንኡሽ ልቤ። አደ መምክን ለጎ ዓንሰበ ጌስከ ምን ገብእ ዐድና ምን እትበህል ደዋይሕ መዳረት አለና። ዲቡ ነለስአይ ሀላ ወዲብ ሻምብቆ ዲብ ቡሹቀ ልትበህል ዐድ ሀላ ወደ ዲብ ሞልቆ ግን አድርስና ሐደ ሌና ከብደ መዲነት እንዴ ገብእ በር ምነ መዲነት ደዋይሕ መዳይር በርዱ ነደርስ ሌና። ተማም። እዚ ዲባ ናይ ለእሊ ዲባ ምስለ ጠቢዐት ለገይስ ንህብመ ተህይቦ ምስለኒ። መጃል ናይ ንህብ አድረሶት ለምህብ እሊታት ሐርመ ህዬ ዲባ ልግሊት። ዲባ መዲረትኩም ከፎ ቱ እሊ? በርዱ መጃል ምህነት ናይ ንህብ ዲብ ክለ ሙዲርያት ግን ንጀርቡ ውላማናተ በርናምጅ ዐመልና አወል ሐተ ዲቡ ሙዲርያት ለጎ ዐንሰባተ ክመ ተምሮ ምርታፍዓት ለሀት ምነ ዘቡ ወዝያደ ምስላ ናይ ንህብ ቅድረት መቅደረት ለዐለ እግላውቶ። ሀደ ለበርናምጅ እቶም እብ ዓዳት እቡ ቀደም ሀደ ለሸቆ ዐለው ላኪን ሀደ ለደረሰ ልብሕሳት እቡ ምስል ውዛረት ዝራዕ እንዳ አተፈቅና እስታዝ ወለ ናይና ንህብ ምስሜት እንዳ አምጻና ለዐፍሽ ድራሰት ነህይብ ሌና። ወለካልአይት ዲብላ 2019 ዲብ ሙዲርየት ጎሉጅ ደዋይሕ ኡም ሓጀር ዲቡ እግል ነድርስ 30 ሻብ ወሻባት ለካወኖ ህለው። ከመ ለቤልኮ ምና ሰማን ዓይነት ምህነት ለህሌት ግናተ ናይ ንህብ። ናይ ንህብ ግሩም። እዚ ዲባ ብዕሙመን እሎም ሸባብ እሎም ሬነ ምን ገብእ ምህነት ቤልካም ገለ ሻብ ዝያድ ልትናየት። ክፈል ናይላ ምህነት ተህይብ ግለ ሸባብ ዲባ ለህሌት እግሎም አፍረዮት ቅድረት ናይ አፍረዮቶም እግል ዐበዮት እክለይ ዶር ቡ ገብእ ትብል? ወላሂ አደሚ እበ ሕርያን ከማ ለቤልና ለበርናምጅ ምነ ምዳረት ምነ ምዲርየት ለአስተብደ ለጅነት ህሌት ብሕሳት ወዱ ወቶም ለሸባብ በለህዱ ወቱ። ሰጋድ ሕና ለድራሳት ዋድያሙ ለህሌና ለዳርሳም ለህለው ለእንታጀም ሰኒ ገይስ አላ። አደ ገለ ምኖም እብ ሰለፍየት ለነስአው ህለው ዐፍሽ እቡ ለሀብኖም ህለው ለበዝሐው ለክን ዲብ ገበይ ሀላ ለተሐዱ ለህለው። ላኪን ዝያድ አደ ዲብ ሽቁል ለልትፈረሮም ለመቅደረቶም እግል ለርኡ ለሐዱ ብዙሓም ቶም እበ ነሬናው። ዲብ ናይ ወርሸት ዐመል ለደርሰው ልግባእ ዲብ እሊ ናይ ንህብ ለደርሰው ኩሎም ዲብ ሽቁል ኣለዉ። ዲብ ምዲርየት ለጎ ዐንሰባ ከመ ለቤልኮካ አርበዕ መረት ናይ ምህነት ናይ ንህብ ሀብና ወኩሉ ናያ ንህብ 25 ሻብ ወሻባት ለጸብጥ ዲብ አርበዕ መረት 100 ለህለው ማዕነ እግልና። ኩሎም 100 እሎም ሸባብ እሎም፣ ገለ ምኖም ዲብ ሸማል ባሕር ለአሕመር እንደ ጌሰ ለሸቀለው፣ ወገለ እተ ደዋሒ እተ እዳራቶም ዲብ ሽቁል ፍሩራም አለው። ገለ ምኖም አደ ሰለፍያት ለሀብናሁ አለው፣ ወገለ ለባዝሐው ላኪን ኢነሰው፣ ላኪን መቅደረቶም እቶም ስላ ብሰው እንደ ተሓደው፣ እንደ ከወነው ምስል እንደ ጀማው፣ ስቱዲያም አለው፣ ዲብ መስሜቱ ዲብ መርሐለት ሌት አደ ካልእ መረት ናይ ሰለፍየት በርናምጅ ግን ነሀብ አወልየት ነሀብ እለና። እዚ ዲበ ሰልፍየት ማል ግን ንምጻእ። ለትጃረት ሐቆ ለምህነት ተህይቦ ሐቆ ህሌኩም፣ ለኦሮት ሐቆ ባልሓ ወሻዶቱ ነስአ ማል ለሐዜ እግል ልትበገስ። ዲበ ለናይ ማል ከፎ እንወዴ፣ ብስወ ከፎ ለተህየብ። አይዋ፣ አደ እሊ በርናምጅ ከማ ለቤልኮ ምህነት፣ ከማ ለዓይነት ናያ ምህነት ዐዳቱ፣ ገለ ናይ ክለ ወርሕ አለ ወገለ ናይ ስስ ወርሕ አለ። ሐሎ መድረሰት አትማማው፣ ላኪን ብዕድ ድራሰት ነህይቦ። ሰኒ። ለምይት ለድራሰት እሊ ሻብ እሎ ሻባ ዲብ ሽቁል እግል ልትፈረር ለሀደ ምን ገብእ፣ በሀ ጠሪቀት ዘመኑ ለውሐድድ ወግሩሹ ከውን ወምስሜቱ ጠሪቀት ናያ አዳም ከፎ ምስል ዐማይሉ ሰኒ ዐማይሉ ከፎ ጠሪቀት ሸጋ ወምይት ኩሉ እግል ጉላተስ በርናምጅ ምሕደራ ዋኒን ልብሉ ድራሰት እዳረት ማልየት ልብላ ድራሰት ናይ እስቡዕ ድራሰት መአሰሰት ማሉ አፍሹ ኩሉ ለድራሰት ኮድ ባይ መርሐለት ጠሪቀት እንታ ምስሜቱ ትፈትሕ ኖሱ፣ መአሰሰትካ ትፈትሕ፣ ባይ ጠሪቀት አደ መምክን፣ ሕነ ለነህይቦም ግሩሽ ሬና ምን ገብእ፣ ባብዝሕና ሕተ፣ ላኪን፣ እያ መአሰሰት ግል ተስተብድሕ ዲቀ መምክን ብዙሕ ግሩሽ ኢኮን፣ ላኪን፣ በለ ህሌት መቅደራትካ እንታ፣ ባይ ጠሪቀት ተስተብድሕ። ልኖሱ፣ ሕነ ዲብ መአሰሰት ግል ትትፈረሮ፣ ተሓውሉ ድራሰት በርናምጃትኩም ትግለ ክትሓው ቤናም፣ ማል አለብና፣ ግሩሽ አለብና፣ ላዝም ግሩሽ ተውኖ ብኩም ኮይስ ሰአሉ ቤናም። መምክን እንታ ሐቆ ዲብ ብዕድ ሰዋላት መጻ ንገብእ፣ ላኪን፣ ነፈር ከ20,000 ነህይቦ። ተማም። አደለ ግሩሽ እሊ ገለገለ ምኖም እሊ ምህነት እግል ልፍታሕ እግልና ይቀድር ለልብል ረአይ ቦም፣ ላኪን ለምህነት በላዕበ ደረጀት ናይ ሸቁል ክትፍታሕ ለብካኒ ላዝም ባዝ ንኡሽ ንኡሽ እንደ ወዴካ እንተ ዲብ ቤትካ ዲብ ደዋሒካ። አደለ በርናምጅ እለ ሀላ እግልና ለናይ ማልያት ድራሰት ናይ ይባል። ዲብ ሕርያን የኒ መጃል አና ድከ ሐዘልየኮ እለ ምህነት ግን ኢደ ዲብ ምዴርየት ፍላን ሐቆ ቤሌኩም ሐብሬ ወጎማት ለልህይቦ አንፋር ናይ እሎም መቅደረት ለቦም ዲብ እሊ መጃል እለ ለትከሰሶ ሙምክን ምን እለ መአሰሰት እለ ምን ለምን ወዴ ተሓይስ ለልቡሉ ቦም ሳሕ። ሀደ ሚቱ፣ እተ አወል ድራሰቱ ተ ለህተሐርያኑ ለአተላለ ምን አወሉ፣ አነ እላ ምህነት እላ እግል ልድረስ ቤለ ምን ገብእ፣ ግርሃ ሐቆሃ ድራሰት ዲበ መርሐለት እግል ልብጻሕቱ እግል አምርቱ፣ ምን አወል እንደ ልትበጋስ። ክጡጥ። ክጡጥ ምን አወሉ። አይዋ። አደ እንደ ዳርሳ እላ ይትሐይሰኒኒ፣ እላ ይተናጅሐኒኒ ብዕድ ልጀርብ ትቤለ ምን ገብእ፣ በያ ጠሪቀት ለደርሰ። እላ ድራሰት ለተህይቡ ለህሌት፣ ለምህነት እግላ ለነሳ ለህላ፣ ሸቁል ልትፈረር ባቱን ሕጂ ሰበት እሊ በዲር ተመም እሊ። እታ ኩለ በዲር ትመምታ ምስላ ልጃኑ፣ ተምዲርያቱ እትመማቱ። ተማም። ዲበ ናይለ ሰላደ ዘምሬነ 20,000 እምብለና። ስሩ ህዬ ብዓፍሽ መለ ተህይቡ ህለው። እሱቱ ግሩሽ ለነሲ ወብዓፍሽ ለልትሀየብ ህዬ እሱቱ። አደ ከማ ቤልኮከ ዲብ 2017 ዳርሳም ለዐለው 2016 እባተ ለሐርያኖ። አደ ሕነ ኢንጀብሮምኒ፣ ላዝም ትንሰቡ ብኩም፣ ትሰለፎ ብኩም፣ ዓፍሽ ግል ትንሰቡ ብኩም ኢንብልኒ። ላኪን መቅደረት አነ ምስሜቱ ለህሌት ግሉ፣ ግል ሰአል ለመጸ ጠሪቀቱ ጀዋባት ከትብ ምስላ ለጅነቱ እተ ሙዲርያት ለሀለ ለጅነት ምስላ ለአተፈቅ አወል። ሚቱ ሀል እለ ነፈር እለ ለግሩሽ ልግበል ዓፍሽ ነስአ ምስሜቱ እግል ልፍታሕ ቀድር፣ መአሰሰቱ እግል ልፍታሕ ቀድር። መምክን ኩሎም ምስል ለሐዱ ገብአ። ላኪን መን ትላወል አይግልት። አውለውየት አይ። ሕሳቶም ዳወዶ ማጽሆነ። ሀደ ከማ ሊቤናከ አነ ግሩሽ ቦተ ለሐድ ቤለ ምን ገብእ፣ 20,000 እባ ግሩሹ ነሂቡ። ላ አነ ግሩሽ ወዓፍሽ ቦ ለሐድ ቤለ ምን ገብእ፣ ሰር ምናን ዓፍሽ ነመጽእ ግሎ ወሰር ምናን ግሩሽ። ላ አነ ኩለን ዓፍሽ ሐዴኮም ለቤለ ምን ገብእ፣ እባ ዓፍሽ እንከውን ሃይቡነ። ሕርያን ናዩ። ሕርያን ናዩ። አው ሰላደ አው ዓፍሽ። አው ዓፍሽ። ግሩም። እዚ ዲበ ናይ ኩና ገብአ ኦሮ ዲብል መሻሪዕ ለትፈረር ወዝም መስሎ ወከፎ ገይሶ አየ ዶል ጌማም ወዱ እግሎም እሰነቱ ወሐብሬ ወጎማት ለትህይቦም ከፎ ክም ሀለ የኒ ዲበ ሰላደ ለናይ ህዬ ከስር ሀለ መከስብ ግል አምር ሕሳባት ተይ ወቀት ወዴ። አይወ፣ ከማ ለቤልኮካ ዲብ ለልሓልፋ ሰነታት ዲብ ሰማን ሙዲርያት ለደርሶ ለዐለው ለሀብናሆም ምህነት ወባለቶም ለሰአሉ ለዐለው ለሰለፍየት አወልየት ነሂባልና እግል 40 ሻብ ወሻባት ምኖም አደ አወል ግሩሽ ወዓፍሽ እቦ ሀይባሞም ሌና። አደ እሎም መምክን ግን አየ ካን ኣለዎም ወደሎ ግን ተሃግያ ልቦ ሐዴነ ምን ገብእ 17 ሻብ ወሻባ ዲብ ምዲርየት ለጎ ዐንሰባ ሀለው ዲቡ። ምኖም ስስ አዋልድ አንሳት ወለ ሰማን አዋልድ አንሳት ወለ ታርፋ ወስዕ ውላድ ቶም እሎም እብ ንህብ ወናይ ጀገር ትብለ። ሰኒ። አደ ናይ ንህብ ኩሎም ዓፍሽ ወግሩሽ ናሳምቶ። ሰኒ። ወመርሐለቶም ሰኒ ገይሰ ለአዋልድ አንሳት ነባነ በርናምጅ ለሀብና ግሩሽ ያተ። ዲብ ምዲርየት ባሩንቱ ሬና ምን ገብእ 23 ሻብ ወሻባት ቶም ምኖም ለሰማን ዓፍሽ ናይ ሸበብ ካምል ነስአያ። ምስል ግሩሹ ለብዕዳም 24 አዋልድ አንሳት ወክለ ሰብ ምን ገለ ምን ሕዳደት ናይ ሐጺን ወገለ ናይ ደጃረት ለህለው ገለውከ እብ ግሩሽ ናስአምቱ። አደሊ ዲብ 2017 ሻር 12 ሂቦሞም ዐና። በርናምጅናቱ ሚቱ ደ ነፈር ከ20,000 ቦለት ቀያም ዓፍሹ ልግበእ ለግሩሹ ኩሉ። ምስል ነከዋና ደ አፍህሞም ለግሩሻትና ከማ ለብዕዳም መአሳሳት ኢኮን ንሕና ለሻብ ዲብ ከሳረት ግል ይውዳቅ ወካሰተን ምስተፊድ ግል ልግባእ ምኑ ሰበት ንሐደሌና ለ20,000 ዲብ ክለ ሰነት እንደ ሸቃያ ሸህርየን ከም በልሰ ወድየ። ወለድ አለባኒ። ወለድ ልበሃል አለባኒ። አዮ። 20,000 ነስላ። 20,000 ሀይ። 20,000። እሊ ሌጣ እንደ ይገቢ፣ አወል ለግሩሽ አው ለግባል ዓፍሽ ሓውና ሳተ ዲኻ ባጽሓ 6 ሸህር ብላሽ ያቀባ። እንደ ይደፍዕ፣ ሓውሁ ለተርፈት ሰነት ወ6 ሸህር ለህሌት፣ 18 ሸህር ለግሩሽ ዲብ ኩሉ ሸህር እንደትጋሰመት፣ ሸህርየን ዲብ መክተብ እንደ እትሓድ እብ ሑድ ሑድ ከዳፍዕ ዳፍዐ። ዲባየ መርሐለት ባጽሓ መሎ ቤነ ምን ገብእ አደ ከማ ለቤልክዋ፣ እሎም 17 ምን 17 ናይ ንህብ ወስስ ናይ አዋልድ አንሳት ለህለው ናይ ዲብሎኮ ዐንሰባ፣ 17 ኩሎም ዲብ ናይ ንህብ ፍሩራም ህለው። ወማሻአላህ፣ ገለ ምኖም ለመዓርብ ወማሉ በልሰ። ኩምኩማሙ ታየ። ተማም። ወዲብል ናይ ባረንቱ ለሸቀየ ለሀላ ተማም ጋይሰ ያለ ለአዋልድ አንሳት። አዮ። አደ ገለ ምኖም ኖሱ ዲብ ሻር ሐቴ ናይ እሊ 18 ግሩሻቶም ግል ድፋዖ ግል አብሉ ሰው ሰበት ለግሎም ለግሩሻት ነትበላስ መጸል ለማነ። ተማም። አተ መና ዲብ በላ ለሬነ ምን ገብእ ለሰልፈት እብ ሑድ ሑድ ሐተ ወለድ ሰበት አለባ ለ20,000 ግል ትድፋዕቱ። እብ ሑድ ሑድ ለትዳፍዑ ማኩም ሐዜካቱ። እብ ሑድ ሑድ ትድፍዕ ትቀድር መ ከም ትትኮ ተሂቡ። ቱ ከማ ምራዱ ናይ ሻብቱ። አነ መምክን ቤለ ምን ገብእ ኩሉ እግል ኢለደ እንግሊ ትብዛሕ ዲቤ ኩሉ ሸህር ለመጻኮ ተመክተብ ደፍዕ ቤለ ምን ገብእ ሸህርየን ደፍዕ። ሕነ እንጀብሩኒ። አዮ። ላና ሸውየ ፍርሰት አቡኒ እግል ልሽቀየቱ እንደ ቤለ ምን ገብእ 3 ሸህር ታ 4 ሸህር ምኖ ላኪን ይንሓልፋን። መምክን 5 ሸህር በጽሐ ምን ገብእ ዝያደ ዲብ ኸሳር ናእትዩ ሌና። ምስል ላ ወቅት ነርሚሩ ለሌና ናይ 5 ሸህር ምስል ነደፍዓ፣ እንደ መጻ ግል ድፋዕካ እሳዕዱ ሎ ይኮን እንደ ትብል ዲብ ከሳራት አትየካ ምን ገብእ ግላ ሻብ ከሳራት ታ። ተማም። አዚ ለማሕበር ሰላዲ ሐቆ ቤኒ ዋላ ከሰርኮ ምን ገብእ የኒ። ለማሕበር ለማሉ ባያነሳውኝ። አደላታ፣ ሕነ ለግሩሽ እንደ ነሂብ ግለ ሻብ ልግበለ ሻባት፣ ስሜቶ ለደማነት ህሌት። ደማነት አየ። አደሞ መክተብና ካሰተን ታደ ሽበት መወዳ፣ ዲብ መብዝሑ ናይ ፈርዓት ናይ ግሩሽ ሰለፍየት ሐደ ለይከ ምን ገብእ ላዝም ርክሰት ተሳል። ርክሰት እንደመጻ፣ እቱ ለደመ። ሰለፍ እቱ ለደመናክ። ሕነ ዲብል ጠሪቀት እሊ ለሻብ ዲብ ከሳረት ግሊተ ወኖሱ ለግላ ሻብ ለደመን ግሊ ሕጋል አዮ። ደቤና ነስ ኖሶም ግለ ተደመነ ወዴና። አዮ። ነፈር ከም በር ርክሰት ልደመን። ሚት ደ ዝያደ ፍርሰት ብሽቁል ግለ ትፈረሮ ወዝያደ ለማል ናዮም ከምቱ እንደ አመሮ ፈጅር ግራሆም ለመጽእ ለላ ሐው ልግባ ሻብ ብዕድ ግለ ድረስ። ለግሩሽ ግሩሽ ሕኩመት ተለ ሻብ ተለ። ላኪን ዝያደ ፍርሰት ሀይብካ ሰበት ሀላ ለመክተብ ማዕና ሕኩመት ለግሩሽ ሕኩመት እለ ባየ ጠሪቀት ለትበልሳ መስኡልየት ካታ። ወለጃን ህለው። አደ ክኒቱ ዲብ መምክን ሱኣላት መጻና ለተአወል ላዝም፣ ተአወሉ ላዝም ሰብ ርክሰት ተምጽብኩም ወላ ማዕና። ላኪን ዓመተን ብደረጃ ደውለት ናይ ኩሉ አቃሊም እሊ ራእይክ ሓው መጻ መክተብ እትሓድ ሽዮ ናይ መሽሩዕ ላላ ምስል እትሓድ እንዳ አተፈጎ ምስል በርናምጅ ናይ ሸብ ሽርከትና እንዳ አተፈጎ ለጠሪቀት እሊ መናጃላት ፈታሕና ግሎ። ተማም። ሰኒ ዋድያም ህሌኩም፣ እዚ እግል ኩሉ አዳም ለሰለፍ ቀድር። ለአዳም ከፈት ከበተ እዚ በዝሖትኩም እዚ ምስል ዘመን እንዳ ለምድኩም መጻ ለሸባብ ወለሻባት። አወ፣ እታ አወሉ 2015 ሽውየ፣ ምስላ ቀደማደ ነሂቡ ለዓልና ናይ ምህነት፣ እንደራ ለሸአብ ብዙሕ ፋይደት እዩ ትረከብ ዲቡ። መምክን እለ ለብጉስ ለሀላ ዕዉድ ግልግበይ ቀድሮ እና ደታ አወሉ ሓወሶም ግሩሽ ኢለሂቡኩም፣ ዓፍሽ ኢለሂቡኩም፣ ሳክት ዘመንኩም ትኸስሮ ለይኩም ልብላ ማዕሎ። አዮ። ዓፍሽ ወለ ግሩሽ ከም መጸት ላኪን መክተብና ስጋደ አዳም እና ሻብ ለማጸና ላላ በዝሕ ማእሰት ብዙሕ ቶ። ላኪን ኩሉ ሰነት ዐደት ቦለ ምህነት ንሂቦ ደረጀት አቅሊም ለዐደትና ሀወተማ ላኪን እንተ ለሰነት ዲባ ወከድ ለመጽእ ተሓልፍ። ግሩም። ሐይሳም ወሐይሳት የፈ ተለፍዝዮን ኤረትርያ ዲብለ በርናምጅ ለግል ትሻርኩ ለተሐዙ ዕለብ ተለፎናትና 12 24 ክምሰሎም 12 24 74 እግል ልግባቱ እግል ትገምግልኩም 12 24 54 ክምሰሉማ 12 24 74 ቱ። መምክን ዲባ እሊ ምህመት ለቡ አርእስ ሰበት እሎ ለሻብ ሲያሰት ሌጠ እንደ ይገብእ ምህነት ርሑቅ ለቅደር ክምሰል የመ መፍርያይ እግል ልግባእ ሰላዲ መበገሲ ለተየቡ ከትበገስ ሐምብሉ እግል ኢልውዳቅ ድማኑ ድገለ ምን ገብእ እግሉ ዲብላ ምህነት ሐው ክእነ ነህይብ ገበና ዲብ ኩሉ ምዴርያት ናይ ለአቅሊም ናይኩም ለምህነት እንደ ሀብናሆም መቅደረቱ ለአለብነ መምክን መካኒክ አድረስካሁ ምን ገብእ ክም ናይ መክነከት ዲደል ይትቀድር ምስል ብዕዳት መአሰሳት እንደ ተዓወንከ ሽቁል ክም ለእትለ ወዱ መጃል ሀለ ዲብ ንበል እንቀድር። መሰለን። ሀደ መምከን ሀደ እሊ ሌጣ ግላ ሻብ ግል ሽቁል እንዴ ይገብእ ግላ ድራሰት ለሳዕዶና ሰብ መአሰሳት ህለው። ሚ ተደሌ ካሰተን ዲብ 2015 ለዐለ መነዘመት እንዴ ለአስተብዱ ዲብ ምዲርየት አቁርደት ወባርንቱ ትስኒ ዲብ አቁርደት እሊ ናይ ምህነት ናይ ወርሸት ዐመል በህል ይዐላ ግና ግላ ድራሰት ሕና ለምስሜቱ ቱ ለዐላ ግና። ምህነቱ እበ ሸባብ ለሐረው ላዝም ነድርስ። ለላፍሽ ስቅ መጽእ በደል ነትገስዮም ላኪን ምስላ ሰብ ሽርከት ለገበው ምስላ ሸዐብ ምስላ ልጀን ናይ ምዲርየት እንዴ አተፈቅና ለመስኡልየት ናይ ኩሉ ቱ። ምስል መአሰሳት መአሰሳት ናይ ሕኩመት ላ፣ ላ፣ መአሰሳት ሕኩመት ሀለው ወመአሰሳት ወናይ ናይ ፈርድ። ፈርድ ሀለው። አይዋ። ሀደ እሎም ሸባብ ሸባብኩም ቶም። ተጥዊሮም እትሓድ ክኒ ብጉስ ሀለ ሕኩመት ክኒ እስግ ለመድረሰት ፈትሕ፣ መጃል እስግ ፈትሕ፣ ላኪን ምስልኩም ደሻረክና ዲብለ ጠርሶ። ተማም። እዘ ሙምክን ሕና ናፊሽ ናማል ስግሎም ወድራሰት ተቶም። እዘ ዕሙመን ብደረጀት ደውለት ሌና ምንገብእ አስመራመ ህሌና ምንገብእ መከነከት እግል ልድረስ ሐዘ ምንገብእ መከኒክ እግል ልግባእ። እንተ መከኒክ እግል ልግባእ ጋራጅ ይትፈተሕ እግሉ። ላኪን እግል ልሽቄ ህይ በክት ናይ ሽቅል ንፈተሕ እግሉ። ዲ ምስል ብዕድ መአሰሳት መፋህመት ንወዴ። መሰለን ሀደ፣ እዚ? መሰለን ከማ ለቤልካ ሀደ በርናምጅ ከማ ለቤልናሁ ገለ ሰለፍየት ምንዲ ይነሶ ሽቁል አስተብዳ ኣሎ። አይዋ። ስለ ምስለ መአሰሳት ናይ ሕኩመት ልግባእ ምስለ ናይ ፈርዓት ለህላ ላኪን ምስሎም ሐቆ መድሐራቶም በርናምጅ ናይ ሽቁል ለረክበው ሻህርየት ብለሻቀው ብዙሓት ሸባብ ኣሎ ዲብ ምዲርየት አቁርደት ወዲብ ተሰነይ ወባርንቱ። ተለፉን ሀለ ግና መስለኒ። አሎ? አሎ? ተለፉናት ከረም ኒግስ። እዚ እለን ንብላ ጸንሐና ለምህነት ሙምክን ሰላዲ ትከፍየካ ገለ ምህነት ልእለት ሐዘ ሌካ ነስአካህኒ ይበል። ሐርድ ዲብ ሽቅል ገለ ልትደያ ሐቆ ይትቀድር ምስል መአሰሳት ናይ ሕኩመት ወናይ አፍራድ ምስሎም እንደለ ወዴኩም ማህየቶም ክም ሸቁመት ወዱ መስለኒ። ለባጽሐ ማዕነ ዲብ እዚ ዲብ አቅሊም ጋሽ በርካ ዲብ እሱ አካናት ክንመስል ክልህለ ቀድር። ሀደ ከማ ለቤልኮ ካቱባ 20,000 ሊት በጋሳ ዋለት ውሕድ ዲቡ በይኑ ግልሽ ከሰበት ይቀድር። አወል ሐተ እብ መጃል እንደ ፈተሐና ግሎም እና ምስሎም ለደርሶ አርባዕ ልግባእ ሐምስ ምስል እንደ ትከወነ እንተ ጀማዑ በርናምጅ ለግሩሻቶ ምስል ከወናው መንገቢ አይዋ። ሐተ በርናምጅ መነዘመት ግልው ደሎ ቀድር። አድሙ ፍርሰት ነሂቦም እለ ክን ወደው አትማሐበረው ገብኦ መንገቢ ምስላ እዳረት ምስላ ለጅነት ናይ ሙዲርየት እንደ አተፈቅና አወልየት ዲብ ቤት ልግባእ አወልየት ዲብ መጃል ናይ ሽቁል ነሂብ። ልሚት መምክን አብያት ናይ ጃር ለሐግሎ አብያት ናይ ሕኩመት ሀለ መንገቢ ለለጅነት ናይ ሙዲርየት ለለ ምስል ሓክም አለም እንደ አተፈቅና በርናምጅ አፍካርና ምስላ በርናምጃ ዲብ ኩሉ ሙዲርያት ልኡካም ሌና አወልየት ግልት ሀየቦም ሰበት ቦም እሊ ግሩሽ እሊ ግሩሽ ሕኩመት ግሩሽ ሸዐብ ሰበት ገባ ወሊ ሻብ እሊ ክድመት ወጠኑ እንደ መማ ሰበት ሻቀ አላ ራሕቱ ግል ርፋዕ ሰበት ቡ ላዝም ንሳዐ ሰበት ቡና አወልየት ግል ንሳብ ሰበት ልትበሀልቶ ዲብል መርሐለት እሊ ዲብ ባርንቱ ወትስነይ ወአቁርዳት ብጉሳም ለህለው ወለጎ ዐንሰባ ከመ ለቤልኮካ ድፉራም ሰበት ሀለው ነሶቶ። ላኪን እለሞ ዴና ምስላ ናይ አቅሊም ሉጀን እንደ አተፈቅና ልግሩሽ እሊ ዲብ ክለ ሰነት እንተ ሸአው አስክ ለአቀብል ምን አይ ሓጀት ናይ ሕኩመት ለላትሓዘ ዲብ አቅሊምና እትፋቅያት ወዴና። እሎም ሸባብ እሎም ዲብ መርሐለት ግለ ብጽሐ ገብኦ ምገቢ ሕኩመት ምጠሪቀት እትሓድ እለ ለመሳዕዳት ወደ እሎም አለ። ወለ ግሩሽ አስክ ትባላስ ምና ናይ ሩኸስ ልግባእ ምና ናይ ብዕድ ናይ ደራይብ ልግባእ ግለጥ ናለ ክልኤ ሰነት። ሐቆ ክልኤ ሰነት ላኪን ለደውለት ለተሐዲ ለሌት ቀዋኒን እበግል ጊሶ። ለመሳዕዳት ደም ለምስላ ሙዲርያት ተማም። ምስላ ልጀንደ ጋና እትፈማም ሌና። ግሩም። እዚ ክልኤ ሰነት ናይ ርክሶት ግለ ድፋዕ ይቀድሮ ወብዕዳት ሕኩመት ለጠልቡ እተይ ደራይብ ይደፍዑኒ። ተማም። ብዕድ እዚ ምምክን ዲበ ናይላ መሻርዕ ሐቆ ርኤና ሰሮም ሀለው ሸባብ ንየት ዲቦም ዝሩፍ ናይ እድንያ ለአለ ወዴቶም ዓይላት ለረፍዖ መሳኪን ሀለው፣ ውላድ ሹሃዳ ሀለው፣ ብዕዳም ወሊታት። ፍንቲት መራዐት ለትገብእ እግሎም መምክን ዲበ ሰላዲ አው ዲበ ሀላ ግን ይብልን ቀድር። አደቲቱ ማ ኩሉ ለበርናምጅ አደ ካሰተን አይ ሓጃት በጋሳት መንገቢ ተለፎን ሀለኒ መስለና። አሎ። አሎ። አሎ፣ መርሐባ። አሎ፣ መርሐባ። አሎ። መርሐባ፣ ትፈደል፣ ሰምዐከ ሌና። ምን ወምናይ? አሎ፣ ረመዳን። መርሐባ፣ ምን ወምናይ አካን? ሙሳ መሐመድ ኑር ምን መዲነት አፍዓበት። ትፈደል ሙሳ፣ እግል ዳንኤል ትሰአሉ ተሐዜ? አወል እግል ዳንኤል አሰናይ እትለ አብጽሐከ እብሉ። መርሐባ። ሹክራን። ካሊእ እሊ በርናምጅ እሊ ክን ፍቱሕ ላላ ዲብ እሊ አቃሊም ዲብ አርበዕ አቅሊም ህላ ቤላ ዲበ ክለ ለአቅሊም ህዬ ሚ ገብአ ይሐልፈ? ግሩም። እላ ተሰአልከም ብዕደት ብካ? ላ፣ ላ፣ ወሹክረን። መርሐባ፣ ዐፍወን። ዳንኤል፣ ዲበ ሰአሉ ግን ንብለስ። ዲበ ብዕድ አቃሊም እሊ መሽሩዕ እሊ ሚ ገብአ፣ እሊ ናይላ መሻሬዕ ከፎ ሀላ፣ እግልሚ አተላላ ሀላ መ ይሀላ ትመስለኒ። ሹክረን እግል ሙሳ ወልግላ ሰአለቱ በርናምጅ ታብዕ ሰበት ሀላ ነሐምዱ። አና መምክን እታ ወለየ ሰብ ሰን እንደ ዲከ ሸራሕኮን ዲብ 2015 ለመነዘመት እንዳ ለስተብደ በርናምጅና እንዳ ለስተብደ ናያ ምህነት ዲብ ሰለስ አርበዕ አቃሊም ትብጎስ ዐላ። ሐቆሁ ላኪን ዲብ ስስ አቃሊምና፣ ዲብ ኩሉ አቃሊምና ድራሰት ነህይብ ህሌና። አያ። እባ ርኤናሁ ምን ገብእ አደ፣ ዲብ 2016፣ 958 ምን ስስ አቃሊም፣ ምና 201 አዋልድ አንሳት ለደርሰ ህላ እግልና፣ 2017 ርኤናሁ ምን ገብእ፣ 692፣ ምና 518 አዋልድ አንሳት ቶም፣ 2018 ርኤናሁ ምን ገብእ፣ 805 ቶም ኩሎም ለደርሰው ደረጀት ዓመተን። ሰበት ዲብ ኩሉ አቃሊም ሀላ። ዲብ ኩሉ አቃሊም ሀላ እግልና መዕና ላ። እግል መትነፍዓይ እግል ልግበእ ቀድር ለእተሰለ ዲብነ ሙሰ። ሳሕ። ግሩም፣ አዜ ዲብ ደንጎበ ለዘመናመ ገይስ ሀላ። መትነፍዓት እግል ልግበእ ሸባብ፣ እቅትሳድ እብ ርሖም እግል ልቅደሮ፣ ምን ርሖም እንዴ አክለው ዲብ ሙጅተማዕ ወደውለት እግል ልግበኦ፣ እብ እቅትሳድ፣ እብ ስያሰት ወእብ ዕልም እግል ልትበነው፣ ሚ እግል ሊደው ቦም፣ ምን እሊ እግል ልክሰቦ፣ ሐቆሃ ዲብ ሐዎም እግል ለዐዱ፣ ለደውለት እብ እቅትሳድ ርሓ ትቅደር ወለሸባብ ህዬ መሰል ሰኔት እግል ልግበኦ፣ ለሸባብ ክም ማሕበር ሸባብ እንተ ወኪል ናይለ ማሕበር ሸባብ ሚ እግል ሊደው፣ እሱ ንቅያት እግል ልተለው ቦም ወእግል ቲበለ ለሐዜ። ኩሉ፣ ከማ ቤልካ ታ፣ ካሰተን ለመክተብ እትሓድ ሸይበት ወኪል ናይ ኩሉ ሻብ ወሻባ ዲብ ኤሪትርያ ለሀላ፣ ኦረዲ መክተብ እትሓድ ቱ እሊ። ወኩሉ ሻብ ከማ ቤልኮ እታ ወልየ ዕምሩ ምን 14 እስክ 40 ለሀላ፣ ለትነፋዕ ቡ ፋትሕ ቱ ለባብና ዲብ ኩሉ አቃሊም። እበ ጠሪቀት ተ ለትነፈዕ እበ። ምን ምህነት እግል ንንሳብ፣ ምን ድራሰት፣ ናይ ሳሃቱ ልግበእ፣ ናይ ድራሰቱ ልግበእ፣ ወዓመተን ስያሰት ህሌት እግልና ንሕና። ጠሪቀት ለውለትከ ሚ ትመስል፣ ከም ሻብ እንተ ሚ ትመስል ወትከ፣ እበ ጠሪቀት ከውን፣ ምጅተማዕከ እበ ጠሪቀት ትረፌዕ፣ ሰድዮ። ሰድየ፣ ሚ መስል ናይከ ጠቢዐትከ፣ ምሕተረም ክትግበእ ከተ ምጅተማዓት ኩሉ ነደርስ። እለ ዲ ዝያዳ ዲብ ስያሰት እንዳ አተኮርና እንሸቃ ዐና ማና እንዳ አተማና። ዲብ ምህነት ወዲብ አደ ላኪን ዝያዳ ግላ ሻብ ምስሉ ለአትሐድዩ ለሀላ፣ እባቱ ለሐድዩ ለሀላ ጠሪቀት ለምህነት በርናምጅ እስትድያም አለና ማና። ስያሰት ሌጠ እንዴ ገብእ ምህነት ወእባመ ርሑ እንዳ ቀድራ ተጃረት እግል ልትበገስ ታተ እግል ኒበሉ ለሰደ በርናምጅ። ሳሕ። እደንጎበ ሙምክን ዲብለ እግል ሸባብ እግል ክመ ለትበጸንሐከ መትነፍዐት እግል ልግበኦ፣ ክምሰሌመ እግል ልክሰቦ ወእግል ለአክስቦ መ እግቡይ እግል ልትለው ምነ ተጅሪበት ለዘናስአም ህሌኩም። አና እግል ሻብ መሊከ ሉኬ ለሓልፋ፣ መክተብ እለ እግል ኩሉ ሻብ ፍቱሕ ቱ። ወእንደ መጽአ ለእተ መክተብ ናይ መክተብ ሸቢበት ዲብ ሙዲርያት ልግበእ ዲብ አቃሊም ለሀላ እንደ መጽአ እግል ልሰአል እቱ ለለሐድዩ ለሀላ ፋይደት ምነ መክተብ እግል ልርከብ ፋትሕ ቱ። እይ ሻብ ወሻባት መጽአነ ምን ገብእ፣ ሕና እግል ንክደም እግል መክተብና እግል ነፈር ከዲብ እተ ሽቅሉ ለሀለ ፍሩር ቱ። ላኪን ሚ ገበይ ተትሓዘ ለህሌት ከመ ለቤልኮ ለሓልፈ ለደገምኮ ቱ። ሙምክን ዲብለ 2019 እግል ዑማል ናይ ሕኩመት ኖሱ እግል ናቴ እቲ በርናምጅ ለህላ ግና ለበርናምጅ ለጀዲድ ብዕድ እግሉ ኩሉ ፋትሕ ለማና ገለ እግልነ ምና ከዋድር ናያ መክተብና ኖሱ ሸባባት ለገብአው ለከድሞ ከዋድር ናያ እትሓድ ለህለው ምስሜቱ እግል በዋራያ እግል ሰበት ቦም እተ በርናምጅ እግል ናትዮም ናቴ ላኪን ለበርናምጅ እግል ኩሉ ፍቱሕ ቱ ወዲብል ድራሰ እንዳተን ርሑ እግል ልጠወር ወስሮቱ እግል ልርፋዕ። ግሩም። ሰበት እሊ፣ ሸባብ ሸቃል ሕኩመት ገት ምንጌ ብዕመር ወገሌ ከለኩነ ምንጌ ሕናመ እግል ንሰለፍ እንቀድር ወመሻረክ። ኢንሻአላህ ለቤልከዋ ተተ ለዕመር ላኪን እታ ሕዳ ምና 40 ወኬን ይትቀበል ይተይቦን። ይኮነ። እስክ ዕመር 40 ለሀላ ላኪን አይ ሻብ። ሻብ ልሻርክ። ላኪን ለአወልየት ሕና ሉጃን ሀላ ግና ከመት ሙዲርያት ናይ ሕኩመት ሉጃን ለሀሌት ግና ዲብ ሙዲርየት እሊ በርናምጅ አደስተውደያም ለሀሌና መነዘመት ናይ ሽቃል ሕካም ሕሙላት ሀሌት ግና እቲ ሙዲርየት እቶም ለሐረው አወልየት እግል እድረስ ረቡ ለመጽአነ ለባብና ፍቱሕ ቱ። ተማም። እዘለ ሰኣል ሐቲ ሩሰ ማዕነ ግነት ምመት እንጎባ ለብዕዳም ሄኒ መቅደረት ለአለቦም ለሸባብ እሎም ሚ እሊ እንወዴ ተነዙላት እንወዴ ምንሎም አው መገለ ሓጀት ንሐድግ እግሎም ወሽሂድ ገብአ ምን ገብእ ዝሩፍ ለሰድዩ መስኡልየት ለራፍዓ ሻብ ገብአ ምን ገብእ ወሙምክን እግል ለድፈዕ ዐመል ኢቀድር ገብአ ምን ገብእ ክም ሰደይት አው መሄ እንወዴ። አደ እሊ በርናምጅ ናይ መነዘመት እሊ ስቱድያም ሌና ምስል ሻብ መሻሪከና እንደገና እንሸቅል ህሌና። ድፋዕት ግሩሽ ኢደፍዐነ። ብልዓክስ ሕና ለተ መድረሰ ለደርስ ለህላ ኩሉ ሸህር 400 እንደፍዖ። እንደርስ። እንደ ደርስ 400 እንደፍዖ ስግሮም፣ ሌና። እንደ ደፍዐ ይኮን ለደርስ ለህላ። አይዋ። ደላ ግለ ፍርሐ አወልየት ከማ እንደ ደፍዖ። ደፍዖ ሌና ወለ ለጅነት ሰበት ሌት አዳረት አወልየት እስረ ሹሃዳ ልግበኦ ለመስመስክና ልግበኦ አወልየት መጽኦና እቡን ሕና አወልየት ነሂቦም። እንሻላ ዲባ መሻርዕ እንደ ደነና ለፍገሪት ናይ እንደ ርኤና ዲብ ሙጅተማዕ ገና አቅርቡ ሰይቼ ሹክረን ሻብ ዳንኤል አብርሃ መስኡል መሻርዕ ዲብ አቅሊም ጋሽ በርካ ማሕበር ወጠን ሸባብ ወደረሰ ኤረትርያ ሐምደካ። ሓይሳም ወሓይሳት ኤፈ ቴሌቪዝዮን ኤረትርያ ወፍንቱይ በርናምጅ ቴራብ እግል ዮም ለዳላ በርናምጅኩም በርናምጅ ቴራብ ምስል ሻብ ዳንኤል አብርሃ መስኡል መሻርዕ ዲብ አቅሊም ጋሽ በርካ ወኪል ሸባብ ዲብ አቅሊም በለቱ። ዲብላ እንዳትመምነ ግንሳራሕ ምንኩትን ተትመጽእ ሌሌ ሳምን ብዕድ ጋሽ አብዒ ደረሰ እስክንትዋጃህ ደሓን ወሰላመት ንተምነግልኩም።